ສະເທືອນໄປທັງວົງການອຸດສາຫະກຳກໍ່ສ້າງຕຶກສູງ. ເມື່ອເອກະນັດ ພ້ອມພັນ ລັດຖະມົນຕີວ່າການກະຊວງອຸດສາຫະກຳ ສັ່ງຮື້ເຫຼັກເສັ້ນໂຄງສ້າງຄ້ຳຢັນຕຶກມໍລະນະ ສຕງ. ທຳໄມພັງງ່າຍດາຍ ທັງທີ່ອ້າງໃຊ້ເທັກໂນໂລຢີສະໄໝໃໝ່? ຖ້າພິສູດພົບວັດສະດຸກໍ່ສ້າງໄມ່ໄດ້ມາດຕະຖານ ຟັນແນ່ຜູ້ຮັບເໝົາຈີນໄທ. ນັ້ນເປັນຄຳສັ່ງລຸຍຮື້ເຫຼັກເສັ້ນທີ່ເປັນໂຄງສ້າງຄ້ຳຢັນຕຶກສຳນັກງານຕວດເງິນແຜ່ນດິນທີ່ພັງຖະຫຼົ່ມລົງມາເພາະແຮງສັ່ນສະເທືອນຂອງແຜ່ນດິນໄຫວ ທີ່ມີສູນກາງຢູ່ປະເທດພະມ້າ ດ້ວຍແຮງສັ່ນສະເທືອນເຂຍ່າໂລກລະດັບ 7.7 ລິກເຕີ ຫ່າງຈາກປະເທດໄທຫຼາຍກິໂລເມັດ. ຕົ້ນຕໍທຳໃຫ້ຕຶກ ສຕງ ທີ່ກຳລັງກໍ່ສ້າງພັງຄລືລົງມາຢ່າງງ່າຍດາຍໃນເວລາຊົ່ວພຣິບຕາ, ກາຍເປັນຊະນວນຕ້ອງສົງໄສເຖິງມາດຕະຖານການອອກແບບ ແລະ ວັດສະດຸກໍ່ສ້າງໂຄງສ້າງພື້ນຖານໄດ້ມາດຕະຖານຫຼືໄມ່. ລັດຖະມົນຕີເຈົ້າກະຊວງອຸດສາຫະກຳ ໃນຖານະກຳກັບດູແລມາດຕະຖານສິນຄ້າອຸດສາຫະກຳ ໂດຍສະເພາະເຫຼັກເສັ້ນ ທີ່ໃຊ້ໃນການກໍ່ສ້າງຕຶກອາຄານບ້ານເຮືອນຕ່າງໆ, ຈຶ່ງຈັດທີມຊຸດສຸດຊອຍບຸກໄປຮື້ຊາກຕຶກຖະຫຼົ່ມ ເພື່ອເກັບຫຼັກຖານທີ່ເປັນເຫຼັກເສັ້ນກໍ່ສ້າງອາຄານສຳນັກງານຕວດເງິນແຜ່ນດິນ ຫຼື ສຕງ ທີ່ພັງຖະຫຼົ່ມລົງມາຈາກເຫດແຜ່ນດິນໄຫວໄປຕວດສອບ. ເນື່ອງຈາກການຕວດສອບຊາກອາຄານທີ່ພັງຖະຫຼົ່ມພົບວ່າ ເຫຼັກໄມ່ໄດ້ມາດຕະຖານ, ໄມ່ເປັນໄປຕາມຫຼັກທາງວິສະວະກຳນັ້ນ. ລ່າສຸດມີການເປີດເຜີຍຂໍ້ມູນຂອງເຫຼັກດັ່ງກ່າວ ພົບວ່າເຈົ້າໜ້າທີ່ສຳນັກງານມາດຕະຖານຜະລິດຕະພັນອຸດສາຫະກຳ ຫຼື ສມອ ທີ່ໄປເກັບຕົວຢ່າງເຫຼັກຈາກອາຄານທີ່ພັງຖະຫຼົ່ມ ຕັ້ງຂໍ້ສັງເກດວ່າ ເຫດໃດລັກສະນະພາຍນອກຂອງເຫຼັກເຖິງມີສີຕ່າງກັນຂະໜາດນີ້, ດູລາວກັບວ່າເປັນເຫຼັກທີ່ເກົ່າມາກ ປະປົນຢູ່ກັບເຫຼັກໃໝ່. ອີກທັງທີມກູ້ໄພຕ່າງຊາດບາງຄົນທີ່ລົງພື້ນທີ່ເກີດເຫດ ໄດ້ຕັ້ງຄຳຖາມວ່າ ຕຶກນີ້ສ້າງ ແລະ ໃຊ້ງານມາແລ້ວກີ່ປີ, ທຳໄມເຫຼັກມັນດູເກົ່າຂະໜາດນີ້? ແລະ ຍັງພົບເຫຼັກທ່ອນທີ່ເກົ່ານີ້ປະປົນຢູ່ກັບເຫຼັກທີ່ດູເໝືອນໃໝ່, ທຳໃຫ້ເຈົ້າໜ້າທີ່ຕ້ອງເກັບຕົວຢ່າງເຫຼັກຈາກກອງເຫຼັກທີ່ເປັນໂຊນລອບໆຈຸດທີ່ພັງ ເພື່ອນຳໄປຕວດທີ່ສະຖາບັນຄຸນນະພາບເຫຼັກ ແລະ ເຫຼັກກ້າແຫ່ງປະເທດໄທ ສຳນັກງານທີ່ຕັ້ງຢູ່ໃນເຂດຄອງເຕີຍ. ສ່ວນເຫຼັກທີ່ເກັບຕົວຢ່າງໄປຕວດສອບນັ້ນມີເຈັດປະເພດ ປະກອບດ້ວຍ ໜຶ່ງ ເຫຼັກເສັ້ນກົມຂະໜາດ 9 ມິນລີເມັດ ຈຳນວນສອງເສັ້ນ ຂອງບໍລິສັດສັນຊາດຈີນ. ສອງ ເຫຼັກຂໍ້ອ້ອຍຂະໜາດ 12 ມິນລີເມັດ ຈຳນວນສາມເສັ້ນ ຂອງບໍລິສັດສັນຊາດຈີນ. ສາມ ເຫຼັກຂໍ້ອ້ອຍຂະໜາດ 16 ມິນລີເມັດ ຈຳນວນສາມເສັ້ນ ຂອງບໍລິສັດສັນຊາດຈີນ. ສີ່ ເຫຼັກຂໍ້ອ້ອຍຂະໜາດ 20 ມິນລີເມັດ ຈຳນວນຫົກເສັ້ນ ຂອງບໍລິສັດສັນຊາດຈີນ. ຫ້າ ເຫຼັກຂໍ້ອ້ອຍຂະໜາດ 25 ມິນລີເມັດ ຈຳນວນສອງເສັ້ນ ຂອງບໍລິສັດສັນຊາດຈີນ. ຫົກ ເຫຼັກຂໍ້ອ້ອຍຂະໜາດ 32 ມິນລີເມັດ ຈຳນວນເຈັດເສັ້ນ ແບ່ງເປັນຂອງບໍລິສັດສັນຊາດຈີນສອງເສັ້ນ ແລະ ບໍລິສັດຮ່ວມທຶນໄທຈີນໜຶ່ງເສັ້ນ, ບໍລິສັດສັນຊາດອິນເດຍສີ່ເສັ້ນ ແລະ ລວດສະລິງຂະໜາດ 15.2 ມິນລີເມັດ ຈຳນວນຫ້າເສັ້ນ ໄມ່ລະບຸບໍລິສັດ. ນອກຈາກນີ້, ຈາກການວິເຄາະຕາມແບບແປນໂຄງສ້າງຕຶກຂອງ ສຕງ ທີ່ກຳລັງກໍ່ສ້າງມີຄວາມສູງ 30 ຊັ້ນ, ຄາດວ່າຕ້ອງໃຊ້ເຫຼັກເສັ້ນຂໍ້ອ້ອຍເປັນຫຼັກໃນການເສີມແຮງໂຄງສ້າງຄອນກຣີດ, ໂດຍສະເພາະໃນສ່ວນຂອງເສົາ, ຄານພື້ນ ແລະ ຖານລາກ ເພື່ອຮອງຮັບນ້ຳໜັກ ແລະ ແຮງອັດ, ແຮງດຶງ ແລະ ແຮງເສືອນ. ຫາກມີການໃຊ້ເຫຼັກເສັ້ນຂໍ້ອ້ອຍທີ່ໄມ່ໄດ້ມາດຕະຖານ, ໄມ່ເປັນໄປຕາມຫຼັກທາງວິສະວະກຳ ຈະທຳໃຫ້ໂຄງສ້າງເປາະ ແລະ ແຕກຫັກງ່າຍ. ເພາະສ່ວນປະກອບຂອງເຫຼັກທີ່ມີສັດສ່ວນຄາບອນ ຫຼື ສັດສ່ວນໂບຣອນ ທາດຊຸບເຫຼັກແຂງມາກເກີນໄປ ກໍຈະທຳໃຫ້ເຫຼັກມີຄວາມແຂງແຕ່ເປາະ. ເມື່ອເກີດແຜ່ນດິນໄຫວ ຫຼື ແຮງກະແທກທີ່ຮຸນແຮງ ຈະທຳໃຫ້ເຫຼັກຫັກເປັນທ່ອນໆ ແທນທີ່ຈະໂຄ້ງງໍ ແລະ ດູດຊັບແຮງ, ສົ່ງຜົນໃຫ້ໂຄງສ້າງຕຶກຖະຫຼົ່ມລົງມາໄດ້. ລັດຖະມົນຕີວ່າການກະຊວງອຸດສາຫະກຳກ່າວອີກວ່າ ຕອນນີ້ຢູ່ລະຫວ່າງການຕວດສອບວ່າເຫຼັກ ແລະ ວັດສະດຸວ່າມີມາດຕະຖານຫຼືໄມ່. ເລື່ອງນີ້ຖືເປັນການຈະຕ້ອງມາວິເຄາະເຖິງ ຖ້າເຫັນຂໍ້ມູນຈາກສື່ອ້າງວ່າເປັນເທັກໂນໂລຢີການກໍ່ສ້າງສະໄໝໃໝ່. ທັງນີ້ມີການໃຊ້ວັດສະດຸອຸປະກອນທີ່ເປັນເທັກນິກ ຊຶ່ງໄມ່ຮູ້ວ່າມາເລີ່ມໃນປະເທດໄທເປັນທີ່ແລກຫຼືໄມ່. ຈຶ່ງຕ້ອງຕວດສອບວ່າເທັກນິກຕ່າງໆນີ້ເຄີຍທຳໃນປະເທດຈີນ ຫຼື ປະເທດອື່ນໆ ແລະ ປະສົບຄວາມສຳເລັດ ແລະ ໄດ້ມາດຕະຖານຮອງຮັບຫຼືໄມ່ ຫຼື ມາກໍ່ສ້າງທີ່ປະເທດໄທເປັນທີ່ແລກ. ຂະນະດຽວກັນ, ເອກະນັດ ລັດຖະມົນຕີວ່າການກະຊວງອຸດສາຫະກຳ ກັດໄມ່ປ່ອຍ ຊວນສື່ຕວດສອບຕົວຢ່າງເຫຼັກອາຄານ ສປງ. ໃນລະຫວ່າງທີ່ທຳການເກັບຫຼັກຖານ, ລັດຖະມົນຕີວ່າການກະຊວງອຸດສາຫະກຳຢ້ຳວ່າ ໄດ້ອັດຄລິບໄວ້ທຸກຂັ້ນຕອນການດຳເນີນການ, ມີພະຍານ ແລະ ທຳສັນຍະລັກໄວ້ທຸກຊິ້ນຕໍ່ໜ້າສື່ມວນຊົນລຽບຮ້ອຍແລ້ວ. ທັງນີ້ກິດຈະການຮ່ວມຄ້າ ITD ແລະ CREC Number 10 ໄທ ຫຼື ບໍລິສັດ China Railway Number 10 ປະເທດໄທ ຜູ້ຮັບເໝົາໂຄງການກໍ່ສ້າງສຳນັກງານຕວດເງິນແຜ່ນດິນ ອອກຖະແຫຼງການ ຂໍສະແດງຄວາມເສຍໃຈຢ່າງສຸດຊຶ້ງຕໍ່ຄອບຄົວຜູ້ສູນເສຍ, ຜູ້ເສຍຊີວິດ ແລະ ຜູ້ທີ່ໄດ້ຮັບບາດເຈັບຈາກເຫດການດັ່ງກ່າວ. ໄດ້ສະແດງຄວາມເຕັມໃຈທີ່ຈະມີສ່ວນຮ່ວມຢ່າງແຂງຂັນໃນການປະຕິບັດການກູ້ໄພ ແລະ ພ້ອມດຳເນີນການຈັດທີມວິສະວະກອນ ແລະ ເຄື່ອງຈັກກົນຕ່າງໆເຂົ້າຊ່ວຍເຫຼືອ. ນອກຈາກຄວາມຮ່ວມມືດັ່ງກ່າວແລ້ວ, ລາວພ້ອມຈະໃຫ້ຄວາມຮ່ວມມືກັບທຸກຝ່າຍໃນການສອບສວນຫາສາເຫດຂອງເຫດການທີ່ເກີດຂຶ້ນຄັ້ງນີ້ຢ່າງໂປ່ງໃສ ແລະ ລອບຄອບ. ຫາກມີຄວາມຄືບໜ້າ, ກິດຈະການຮ່ວມຄ້າ ITD ແລະ CREC Number 10 ຈະລຽນຊີ້ແຈງໃຫ້ຊາບຕໍ່ໄປ. ມາຮ່ວມສະໜັບສະໜູນ Top News ນຳສະເໜີຄວາມຈິງໄດ້ແລ້ວວັນນີ້ ພຽງກົດປຸ່ມ Super Thanks ແລ້ວເລືອກຈຳນວນເງິນຕາມທີ່ຕ້ອງການໄດ້ເລີຍຄັບ. ຂອບຄຸນຄັບ.